कोड़ा के साइड आला होय के शांति बड़ी आंके की आंके क्या तू देखो न कांडी को उठेलु आंके मो टिक्की दियोटा हेबे कांटी के आसते थिया हुआ कांडी के थिया हुआ आने आने यार उठे गया आनी भी आ रखी बोलछो ना कोन आसो गाड़ी धर के आसो ए मझी के धरी आसे आसो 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 लेट करो ना चलो चलो धीरे चलो हां दे काट दे लिया हड़िए आगे आगुटे चलो होए तुम बुढ़ी अछंती त नाय गलत अंके एक फाली आई जाई छंती हड़ी जोड़ीरा केंदी अछि देखो जोड़ीरा फैंटास्टिक है राधा कृष्ण जोड़ी जोड़ी देखिया होती केंदी अछि जोड़ी तम बदन पड़ जाउ हां हमर केमती जोड़ीरा अछि कोडी तमे भलो पाइथिलो ए कॉलेज गला बेलु तू सिने कहि दउ म ताको भलो पाउथिले बाबू त कहै रसिने भलो पाउथिली बोली के तमर विश्वास होनी ना भलो पाउ छंती बोली काई कहलो आई लव यू मु तुमको भलो पाए आई लव यू बी ना आई लव यू मु तुमको भलो पाए हां कहां तुमको भलो पाए बोली कुह तुमको मु भलो पाए वाह अच्छा पुराना गोटे गीत आगर पुराना गीत हमा कौन चिंता के खाली पोज पर आते तमना मीरा रा पोज डाउ देखि नै जंदी आ भूली पाउनु दिया एमिति राती से जे अभूला श्रुति तुनी तुनी कथा कही जाओ गो बीती एमिति राती से जे अभूला श्रुति तुनी तुनी कथा कही जाओ गो बीती से तो आकाश कहे नील जोछना तई से तो आकाश कहे नील जोछना कने तुम्हें मो तुम जीवन साथी एमिति राती से जय भोला श्रुति तुनी तुनी कथा कही जाओ गोबीती जन्हइले आकाशरे खोजई गई झरी झरणा सागरे मिसई जाई जन्हइले आकाशरे खोजई गई हाँ तुमरी बिना ए मन बुझे ना हाँ तुमरी बिना ए मन बुझे ना तुम्हें मो तुम जीवन साथी एमिति राती से जे अभूला श्रुति तुनी तुनी कथा कही जाओ गोबीती एमिति राती से जे अभूला श्रुति तुनी तुनी कथा कही जाओ गोबीती
ଟିକେ ରୁହ ହେ ଫାଣ୍ଟାଷ୍ଟିକ। ତମ ବୁଢୀ ଅଛନ୍ତି ତ ମର ଯାଇଛନ୍ତି ପରା ହେଲା ତମ ଘରୁ ଯିବା ଫାଙ୍କା ଅଛି ନାଇଁ ଯିବିନି କଣ ପାଇଁ ହେଲେ ଏଠି ବସିଥ ଏଠି ବସ ହେଲା ହେଲା ଆଙ୍କେ ହାତରେ ଦେ ହେଲେ ୟାଙ୍କେ ନାହିଁ ୟାଙ୍କେ ଆଙ୍କେ ନାଇଁ ଆଙ୍କେ ମୋ ଟିକି ଦିଅ ତା ହେବେ ନା ଭଲ ପିଲାଳେ ପାଇଥିଲି ଯେ ଏବେ ଆଉ ଅଛି ଏବେ ଆଉ ନାହିଁ ଆଙ୍କ ବଡ ଭାଇଟାକୁ ତୁ ବାହା ହେଇଛୁ ଏବେ ଆଙ୍କ ବଡ ଭାଇ କି ବାହା ହେଇଛି ନା ଗୋଟେ କାମ କର ଏ ଭିତରେ କୋଉଠି ବସିଥିବ ଚିହ୍ନି ଚିହ୍ନି ଯା କୋଉଠି ବସିଥିବ କୋଉଠି ଚିହ୍ନିବି ହେ ମୋର ବାଙ୍ଗରାର ବେରି ହେ ବଡ ଏ ଆଳବାଳ ଫଳ ଶାଳବାଳ ଫଳ ବାଳ ବାଳ କରି ଚବିବ କୁକୁଡୁ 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 ଡାମ୍ପେଡା ରାମ୍ପିଡା ଲାଲ କାଉ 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 ତତେ ଗୁବୁ ଗୁବୁ ଦେବିଲ ଝାଡି ତତେ ଗୁବୁ ଗୁବୁ ଦେବିଲ ଝାଡି ଦେ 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 ମୋ ମାଲଟା ଦେ ଆମେ ଗାଉରେ ଗାଉରେ ଯିସୁ ଘର ହାମ୍ପୁ ହାମ୍ପୁ ଗାଉରେ ଆଇଲା ରେ ଆଇଲା ମିଚଟକା ଆଇଲା 12 ବାଜିଗଲା ଢିଙ୍କି ଘଡିରେ ଗାନ୍ଧୀ ମାର ଗାନ୍ଧୀ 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 ମାର ଗାନ୍ଧୀ ମାର ଗାନ୍ଧୀ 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 ମାର ରମଣୀ ହଇରେ ବାড়ি পড়া রইচড়া মেঘକୁ ঠিয়া ঠিয়া আজি মো পিবি কালি তু পিবু আজি মো পিবি কালি তু পিবু মিছে হুয়ে লোক হসা এ তো বাকি অছি কালির নিশা এ তো বাকি অছি কালির নিশা আজি মো পিবি কালি তু বিগড়ি মুঠু কে কে বে কে ভাই হইরে বাড়ি পড়া রইচড়া এটা বাইয়া ডাল কে ভাইয়া এ কে ভাইয়া তু বে तू भैया हाँ? के भैया तो बोपा भैया के भैया तो माँ भैया के भैया तो माइपो भैया आया मैया खाया महापुरु कोठकर पिंडा देखिगिरी मु सोया काम पड़ी गले ना मु भैया হইরে तू বাড়ি পড়া जानी बाया तू मु जानी भैया भारतर प्रधानमंत्री किए से कथा मते जणा हाँ? भारतर विराट कोहली दिन को केतरा छक्का चौका मारती से कथा मते मते जणा अच्छा भारतर हिरो हिरोइनी माने दिन को केते हळ अंगी पेंटू चेंज करचंदी से कथा मते जणा हाँ? কৌনু আও टुंगुरु भळ अट्रे केते थर नेबानिया करची से कथा मते जणा आउ? कोडे महाबाजी कोडे नक्सलाइट कोडे आतंकबाजी कोडे उग्रबाजी कोडे कोन करचंदी सब कथा मते जणा आ कोटा जाननु का दुकान रे केते की बाकी खाउची जानि अरे मूर्ख पिला खाइबाटा जानछु आउ सब बाकी दबाटा जानि पानु तू नाही आज्ञा এইটা গেল ঝিও হইরে বাড়ি পড়া রইচড়া তা নিশা গাড়িয়ে ছড়েলু বাডে কি কেতে টঙ্কার পিইছু কেতে টঙ্কার মদ পিইছু ए सीमा सुंडी माइबो এই पैसा बेले पैसा टंका बेले टंका नगद पैसा नबु दिन चदबु देवे ঘরে যে ঘুষরি পলালিয়া পুଅ ঝগনিক গদা কর দেইছু সেটা তো বোপা বসরে বাড়ি পড়া রইচড়া तो गुड़ी सिंडी घर এই এই মূর্খ পিলা গালি গো काउ गाली गली এবে গালি গল मु एबे गाली गली आउ? मु एबे गाली गली तू आइलु दांडाडू बुझिलु मु एबे गाली गली आज्ञा आंकर किछि नथिला आंकर किछि नथिला बोपडा मो पाखरे हेल्पर काम करिवार मो बड़ बड़ कॉन्ट्रैक्टर काम करिवार आज्ञा करिवार सब गुडी फैक्ट्री रे गुड़ी फैक्ट्री रे आंकर किछि नथिला आज्ञा हाँ। जो आइदिला हुडु हुडु पळेला तमिलनाडु हाँ। से समय आंक घर द्वार भांगी गला आज्ञा आउ? आंक घर द्वार जतलो भांगी गला आ बोपडा बिकल परी मो पाखरे कांदी कुंथेगिरी कइलु गुरु गुड़ी सिमेंटी घांटी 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 आंक घरटा तयारी कर देली मते कहला कोन केते हो पीच रे बाड़ी पड़ा मु कहले कोन हेला लो तो गुड़ी सिमेंटी घर पिला ओहो सो तयारी करी देइथुलु से देखिली कहू मते गाली करछु ঘরে যে ঘুষরি পলালিয়া পুଅ ঝগনিক গদা কর দেইছু সেটা তো বোপা বসিও से पिला दे कोन मोरू আর সে পিলা কার से पिला सीमार तो भाई से पिला मोर नहीं আর पिला কার पिला मोर नहीं पिला होती तो भाई रो ভাইর हां পিলা তোর হেলা पिला मोर नहीं मु जाननी মো ভাইর কিন্দি হেলা ক सिम दिया कहला কিন্দি হেলা কউনু देखो आज्ञा गोटे कथाटे चिंता करो आम घरु जेतल ता बोपा हरु जीव ता से कुडिया जीव ता बोपा हरु आउथरे जेतल आम घरु आइबो काखरे गोटे काखे गिरी आइबो से पिला जाक मोर আর সে পিলা কার से पिला सीमार সিমার से पिला जाक मोर नहीं पिला जार तार होजी हो पिला आर तार किंतु माई बुडा मोर মাই বুড়া তোর घर सौदरे बाबू ए सीमा ছাঁচুড়র কিড়া গাড়ি বাড্ডে ভিতরে পিলা কার মাইপ কার জানছু বাড়ি পড়া রইচড়া লুইকিরা
ଇଏ ବୋପା ମା କଣ ହେଲା ରିଙ୍ଗ ଦେଲୁ ଶଳା ଚିପିକିରି ମୋବାଇଲ ଫଟେଇ ଦେଲା ମୋର ମୂର୍ଖ ପିଲା ଘର ରଖି ଆସୁନୁ ଇଏ ବୋପା ମା କେତେ ଉଲୁକ ଏ ଲୋକ ଏ ନୁକ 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 ଇଏ ବୋପା ମା ହଇରେ ଆଜ୍ଞା ମତେ କିଅଣ ରାମଦୋଳରେ ବଇଲା ଭଳିଆ ଝାଙ୍କୁଛି ହରେ ମୂର୍ଖ ପିଲା ରାମଦୋଳରେ କେ ବସିଛୁ କହିଥିଲି ଆଜ୍ଞା କିଏ କିଏ? ଦିଗପହଣ୍ଡି ଯାତ୍ରାକୁ ରାମଦୋଳି ଆଇଥିଲା ଏବେ 2 ମାସ ତଳେ ତୁ ଜଣେ ଏକା ନା ଆଉ କିଏ ନାଇଁ ଆଜ୍ଞା ଏଇଠି ଯୋଉ ମାଇ ପିଲାଟା ବଇ ନଥିଲା ସେଇଟା ମୋ ଶାଳି ଆଉ ଏଇଠି ଯୋଉ ବଇନି ଏଇଟା ମୋ ସଡୁ ଆଚ୍ଛା ମୋ ଶାଳି କି ମୋ ସଡୁ ବାହା ହେଇଥିଲେ ଯାତ୍ରା ଟାଇମ ଦିଗପହଣ୍ଡିରେ ହଉଥିଲା ରାମଦୋଳି ସବୁ କେତେ ଦୋଳି ଏମିତି ଆଇଥିଲା ଆଉ ଯେତେବେଳେ ଯାତ୍ରା ହେଉଥିଲା ମୋ ଶାଳି କହିଲା ଜୋଇଁ ମୁଁ କହିଲି କଣ ହେଲା ଲୋ କହିଲୁ କହିଲା ତମ ଗାଁକୁ ରାମଦୋଳି ଆଇଛି ନଉନ ଦୋଳି ଉପରେ ମତେ ଟିକେ ବସେଇକିରି ଆଣିବ ମୋ ଶାଳି ଯେତେବେଳେ ଏତିକି କହିଦେଲା ମୋ ମାଇକିନାର ଆଉ ସମ୍ଭାଳିଲାନି କଣ ଦେହ ମାଇକିନା କହିଲେ ଖଲିକି ପିଲାଦିନୁ ଆଜି ପର୍ଯ୍ୟନ୍ତ ମୋ ଭଉଣୀ ତମେ ଦେଇ କେବେ କିଛି କହିନି ଆଜି ତ କହୁଛି ରାମଦୋଳିରେ ବଇବି ବୋଲି ମୋ ଭଉଣୀ କାନେ ତମେ ଏକୁଟିଆ ନବ ତମ ସଡୁ ଆଉ ଥରେ ଖରାପ ଭାବିବ ଗୋଟେ କାମ କର 4 ଜଣ ଯା ପଳେଇବା ରାମଦୋଳିରେ ବଢିଆ ପଳେଇବା ମୋ ମାଇକିନା ଯେତେବେଳେ ଏତିକି କଥା କହିଦେଲା ଆମେ 2 ସଡୁ ମୋ ମାଇପର ମୋ ଶାଲର ମିଶିକିରି ଆଙ୍କେ 2 ଭଉଣୀ ଚଲେଇ ଚଲେଇ ବାଟୁଡ଼ିଆ ଧରି ଗଲୁ ଟିକଟ କାଉଣ୍ଟର ପାଖକୁ ଗଲାବେଳୁ ସବୁ 2ଟା ସିଟ୍ ଖାଲି ଅଛି ଆଉ ଉପରକୁ ଡବଲ ସିଟ୍ ଗୋଟେ ଖାଲି ଅଛି ତା ତଳକୁ ସିଙ୍ଗଲ ସିଟ୍ ଖାଲି ଅଛି ଯୋଉ ଉପରକୁ ଡବଲ ସିଟ୍ ଖାଲି ନଥିଲା ମୋ ମାଇପର ମୋର ଗାବୁକିନା ଯାଇକିରି ସେ ଉପର ସିଟ୍ ରେ ବଇ ପଡିଲୁ ଆମ ତଳକୁ ଯୋଉ ସିଙ୍ଗଲ ସିଟ୍ ଟା ଖାଲି ଥିଲା ମୋ ଶାଳିକି ନେଇକିରି ସେ ତଳ ସିଟ୍ ରେ ବସେଇ ଦେଲୁ ଆଉ ଯୋଉ ଟିକି ହ ଜାଗା ଥିଲା ମୋ ଶାଳିଟାକୁ ଗେଞ୍ଜିକିରି ଆମ ଭିତରେ ଭରି କରିଦେଲୁ ଆମେ 3 ଜଣ ଯା ବଇ ପଡିଲୁ ଉପର ସିଟ୍ ରେ ଠୁଙ୍କା ହେଇକିରି ତଳ ସିଟ୍ ରେ ମୋ ଶାଳୁ ବସିଲି ଆଉ କଣ ଦେଢ ଶାଶୁ ପାଖରେ ବଇବୁ କି ନାଇଁ ଛୁଆ ହେଇଯିବନି ଦିନଟି ଯାକ ଭୋକ ରହିବ ରାତି ହେଲେ ଚନ୍ଦ୍ର ଦେବତା ଭାଲେ ଚନ୍ଦ୍ରକୁ ଦେଖିକିରି ମୁଣ୍ଡରେ ନଗେଇକିରି ଭାତ ଖାଇବ ରାମଦୋଳି ବାଲା ଯେତେବେଳେ ଆମେ ବଇ ପଡିଲୁ ଟିକଟ ଫୁଲ ହେଇଗଲା ତା ଦୋଳିଲାଉ ଧରି ବୁଲେଇଲା ଦୋଳିଲାଉ ଯେତେବେଳେ ଧରି ବୁଲେଇଲା ଖରା ଦିନକୁ ତ ରାମଦୋଳି ଆଇଛି ମୋ ସଡୁ ପିଲା ଦିନୁ ରାମଦୋଳିରେ ବଇକିରି ଗାଣ୍ଡି ଭାଣ୍ଡି ଭେଣ୍ଡି ପଡିକିରି ଅଛି ପବନ ବାଜିଲୁ ଉପରକୁ ଆଁ କରି ଆଙ୍କେ ଶୋଇ ପଇଲେ ଆଉ ପବନ ବାଜିଲୁ ଗୁରୁ ଆଉ ଯେତେବେଳେ ଉପରକୁ ଆଁ କରି ଶୋଇ ପଇଲେ ମୋ ମାଇକିନା ହେଲେ ପିଲା ଦିନୁ ଇଏ ହେଲେ ରାମଦୋଳିରେ ବଇକିରି ଆର ହେଲେ ଗାଣ୍ଡି ଭାଣ୍ଡି ଭେଣ୍ଡି ପଡିକିରି ଅଛି ମୋ ମାଇକିନା କହିଲା ହଇକି ଏ ବୋର୍ଡରେ ଗିଆ ପୁଅ ବୋର୍ଡରେ ଗିଆ ରାମଦୋଳି ବାଲାକୁ ଆମେ ହାକେ ନାକେ ଟଙ୍କା 80 ଟଙ୍କା ଦେଲେ ଏଇ କିଅଣ ଦୋଳିଟାକୁ ଟିକେ ଟିକେ ଧୀରେ ଧୀରେ ବୁଲଉଛି ତମେ ତାକୁ କହୁନ କାଣ ଗୋଟିଏ ବଠାଣି ବଠାଣି ବୁଲା ବୋଲି ମୋ ମାଇକିନା ଯେତେବେଳେ ଏତିକି କହିଦେଲା ସେ ଦୋଳି ବାଲାକୁ କେମିତି ଶୁଗିଗଲା କହିଲା ଏ ଗାଁରେ ଏତିକି ଯାକ ପୁଅ ପିଲା ଅଛି କିଏ କିଛି କହୁନି ଗୋଟେ ମାଇକିନାଣ୍ଡେ ସାମାନ୍ୟ ମାଇକିନାଣ୍ଡେ ମୋ ଦୋଳିଟାକୁ ବାହୁନିଲା ଭଳିଆ ଖେନ୍ତେଲା ଭଳିଆ କହିଲା ରାମଦୋଳି ବାଲାକୁ ବିପି ଉଠିଗଲା ଅଇଲି ବୋତଲଲା କାଲା ମଝିରେ 2 ଟୋପା ଅଇଲି ପକେଇଦେଲା 4 ନମ୍ବର ଗେର ପକେଇକି ରାମଦୋଳି ଧରି ଗିରି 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 ବୁଲେଇଲା ଯେତେବେଳେ ରାମଦୋଳିଟାକୁ ଧରି ଗିରି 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 ବୁଲେଇଲା ମୋ ଶାଳି କେବେ ପିଲାଦିନୁ ଏ ରାମଦୋଳିରେ ବଇ ନଥିଲା ଇଏ ସମାନ ଡରିକିରି ଚିରଚିରି ମୁତି ପକେଇଲା এই যেতল ডরিগিরি চিত্তিরগিরি মুতি পকাইলা মো সড়ু উপরକୁ আঙ্করি শোইছিলা সবু জায়গা মুতাঙ্গ বাটরে ভত ভত হইগিরি পড়িগলা মো সড়ুর নিদ ভাগিগলা মো সড়ু কইলা হই গিয়ে সড়ু তম গাঁরে তম রামদোলি কিউ নাই খারিয়া খারিয়া নাগুছি মু কইলি নাই নাই মো মাইপর দেহরে লো বিপি আছে তো নেম্বু নুন মানি চিপিটিরি আনথিলি পড় যাইথিও নাক পাখরে 2 টপা পড়থিলা সেতি হেলে ছাড়ি দেলো নাই মূর্খ মো সড়ু হেলে তো নিশা ক্লিয়ার তো এই সঙ্গীত বনবাসী আজ্ঞা আপন কেতে লাইলো হাত তো মা অন্য কইব তাকু কমলা কাই ইয়ার দেখিলু কেমিতি আইলো হরে ইন্দ্রি মহকড়া কাম্ব তু কেতে লাইলু কিও না আজ্ঞা কইলে তোর সিন খরাব হই যাইতিলা হেলে এলে পড়ে আইছি আজ্ঞা হরে ডুবডুবিয়া তু কেতে লাইলু এ ডুবডুবিয়াটা উপাড় ধরি আইছো এ ডুবডুবিয়া এ আইছি আরে মলয়বিকা এ মলয়বিকা নমস্কার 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 সমস্ত বলে যাও আরে পাম্পড় বিকা ভাই আপন কেতে লাইলো তোর যাত্রা আজ ভোগু চালিও তোর আরে দাড়িয়া সীমা সে কবাটা কোন কেন করছো নাই সমস্ত জান দেলি সব ক্লিয়ার তো কাই তো পছপট কি আছে দেখিলু আরে কোন দেখুছ আরে आगे काके अरे तो भारी जा ओ बाहर जा ए जा बाहर जा तमे कहलो बाहर जा मु कहल जा बाहर जा अरे मूर्ख पिला बाहर जा लोग बाहर कर देल ताकू तमे कहलो बाहर जा मु कहल जा बाहर जा ए तो घर कुटुंब ए कुटुंब अरे कोन बसेबले होतरे केन मो गोसेबो पामी दे अधारो हगिला हलिया हग बोइला समाने बोलो बा कोन होजी अंटा बारुन प्लेन होउची प्लेन होउची हबो केते दिन धर एमिदी हबो समान बो धरगिरी छेते बिलो थियो जान नै कि राको सूर्य जे बिछाने सीमा को गिरी क्यों नाकुची होले हां बसे दिली
उठा उठा मोरे कम ला नेट हबो उठा देखिए चेष्टा कर चेष्टा कर। ए खड़ा हो जाओ उठला उठला उठा ऐसा चले डगे आ पांडी आलो मोर सुरधर गोधी मइसी आ आलो मोर चाउमिन अंडा पकोड़ा सिजा अंडा बर्न भिटा खाई आ माइली कुतु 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 बिली मियाऊ अरे मूर्ख पिला ताको बिले को कोन डाकिलु मिदी एटा की पिला डाई से होची कटक शहर झियो काई ता पचार दी कटक रे कोडा सस्ता कहि परियो परा कटक झियो कोन सस्ता रे कहिलु ताको दही बरा गला बाजार बुली मते ताला पकई दउची बुली बुली दही बरा तासे खाउची आउ तम कटक रे दही बरा सस्ता आउ कोन हम गंजाम रे कोडा सस्ता जानचू कोन कदली आस्का कदली बेले फेमस ना अछि से कटक सर झियो मु गंजाम मिया पो एमिन डाकला टिके मनोरंजन करते पळे आसो टिके बेसी नै एकेन साइड रे टिके गला है करी फूल बगीचा रे झियोटिए देखी पचारिली तुम किए फूल बगीचा रे झियोटिए देखी पचारिली तुम किए से झियो निजे कहला जे लजे से झियो निजे कहला जे लजे मो तुमको भल पाए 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 फूल बगीचा रे झियोटिए देखी पचारिली तुम किए पचारिली तुम किए देखिनी तो परिजाने जीवन हजारे रूपसी देखी देखिनी तो परिजाने तोर नील आखि मते नेला डाकी तोर नील आखि मते नेला डाकी मु तुमको भल पाए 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 फूल बगीचा रे झियोटिए देखी पचारिली तुम किए पचारिली तुम किए आइला आसिला आइला ताकू कह महापुर कथा कह ए महापुर गाड़िया जान छन महापुर महापुर को महापुरा को महापुरु को महापुरु रहलो आज्ञा बोझ को महापुर हरे मूर्ख पिला अरे महाभारत रो तृतीय पांडव विराजमान करिवे बोली कह ओहो महाभारत नाही गिलो महाभारत आसियो हां तम घर आसियो घराई ओदी महाभारत आसियो आउ महाभारत आसिले भारत लागि मैं छटंग महाभारत महाभारत रो कोन हबो महाभारत रो ऊपर दिया काट दो तला दिया छाड़ अरे तृतीय पांडव महाभारत रो तृतीय पांडव ए कह वीरवर अर्जुन बोली कह वीर बर अर्जुन महापुर आसिया पूर्व मु घोषरी मांस किल्ला आनछि तू हगी मुति गिरी पळियाबो मु पोखरी आडे जाई पळियाबी झाडा पानी जा तू सब साथ दो होडी बाजालारो ताटियाडे देबा खाऊ आउ ताटियाडे मो सडगु देबा सी हेले खाऊ आउ जतियो पळिकिबो हम अंडरा मागिना खाऊ खागिरी डोली घोडी गिरी सौ सीमा को आउ न दो जा से महापुर आसिया कोन चिंता के खाली खाइबा सोइबा आ किछि चिंता ना इछि नाही देखुनु तू केते प्रकार मारे हने तीनटी जगह बदर बदर हेगिरी खाली गाली करथुनु मु गली की रागिली जा से आसिया पूर्व महापुर जगह अलिया सगरा करना निम्मल भाबरे सभा कर दे पळेया झाड़ू मारी छे मो कथा सुनिया पड़िबो हलो तू तो रहि दो तू तो मो माइबो मु तो को होइता को मागिना गुडा घसियो ता पकोडा दांत बथाउची गुडा घसी पाटी बंदियो बोले नियो कौन सुनियो कथा झाड़ू मारी छे मो कथा सुनिया पड़ियो हलो तू तो मोर माइबो मु तो तोर होइता जा सार गंधुचु खाली मद गंधुचु एबे सिना गंधुची घरु गले छड़ छड़ी हे जिनी की
ତୁ ଯାହା କହିବୁ ମୁଁ ତାହା ଶୁଣିବି ସବୁ ଶୁଣିବୁ ତ ଆଲୋ ଯାହା ତୁ କହିବୁ ତାହା ମୁଁ କରିବି ସିନେମା ଦେଖେଇ ନେବି ଘରକୁ ଆସିଲେ ରୋଷେଇ ନ କରି ହୋଟେଲରେ ଖୁଆଇବି ଖାଲି ହୋଟେଲରେ ଖାଇବା ନିଲୋ তো আখিরে আর ধোঁয়া বাজিবনি আর রোষেই করিবাকু দরকার নাই এবে সন্তোষ কুমার পাড়িয়া গিয়ান্ডু মো আড়মাস 3000 টঙ্কা আনিকি গোটে সেকেন্ড হ্যান্ড রে গাড়ি গোটে কিনিছি কি গাড়ি রে বাইকি গাড়ি সে গাড়িটা তিন গোটি যুবক দিন 3টারু সকাল 6টা পর্যন্ত পেলে যাই স্টার্ট হুয়ে সে গাড়ির আওয়াজ কিন জানিছু আলো ফট ফট ইয়ারে বসাইবি মুন্দতে ফট ফট করি চলাইবি ফট ফট ইয়ারে বসাইবি মুন্দতে ফট ফট করি চলাইবি ফট সট হেবু নাইলো সুন্দরী ফট সট হেবু নাইলো সুন্দরী সিনেমা দেখেই নেবি ঘরকু আসিলে রোষেই ন করি চিকেন পকোড়া খুয়াইবি বাইক রে বুলি বুলি হানে বিজারিয়া হই যাইতিয়া এমল মন আইলে গোটে উড়া জাদে রাউতন্দি মু তোতে কেতুরা চেঞ্জ করি জানছু কেতুরা চেঞ্জ করিবা জানি পারিবনি মা তোতে কেতুরা চেঞ্জ করি জানছু আলো উড়া জাহাজরে উড়াইবি মু তোতে উড়া জাহাজরে উড়াইবি উড়া জাহাজরে উড়াইবি তোতে উড়া জাহাজরে উড়াইবি চढ़ा জাহাজরে চढ़াইবি তোতে কোঠা পরে কোঠা ফাটাইবি যাহা তো কহিবু তাহা মু করিবি সিনেমা দেখাই নেবি এতিকি কাম সরিগলা পরে করিবা তু যে পুনা খদিটা পিন্ধিনু পুরা গন্ধিয়া হই গলনি না এইটাকু কাড়িকি তলে রখি দউ বাজালা পাখরে কা পাখরে বাজালা পাখরে এটাকু কাড়িকি রখি দউ তাম বুদ্ধি বললা এম রখি বেলে কেন তু নঙ্গল হাগিরি বুলু গিয়া বায়ান ডালি টেকা পথর নকু ভাঙাড়ি আউ এইটা কাড়ি দেলে তো পে কোনডা আনি জানছু কোনটা আনিও তো পে কোন আনি খালি তো পে আনি আউ কোন মো পেটলা আনি না তম পাইলা নিব মু টিকে রসকিয়া নকো তো কিনি রসকিয়া জানছু না নাই আলো তো পাই আনিবি বনারসি বাট মো পাই আনিবি দৌড়িয়া খট তো পাই আনিবি বনারসি বাট মো পাই আনিবি বম্বে বুলু খট সেই খটরে মু রাতি দিন বসি লালে লালে লা হেবি যাহা তু কহিবু তাহা মু করিবি সিনেমা দেখাই নেবি তু যাহা কহবু মু তাহা কথা শুনিবু তো শুনিবি গঞ্জেই আপু সুটু মত ছাড়িয়া পড়িও নলে মু ততে ছাড় দেবে এটা মনে রাখি থা গঞ্জেই গিলো আউ কোন গঞ্জেই সব ছাড় দেই গঞ্জেই গিলো গঞ্জেই যে ন খায়ে গঞ্জেই ধোঁয়া তাঙ্ক বংশুড়ি যাকো ঘোড়া মুহা এ মূল ছাড়ু না নাই ক ছাড়ছি আউ আপু মূল বেলে মতে বড় ডর আপু আপু হ্যাঁ আপুটা খাইবিনি ইচ্ছা নাই আউ সুটু ছুটু থালে মুহলে ঠুস মর যাউনু কাউ জগিছু আউ মু মরজি আউ কোন মর যাউনু মধুয়া রই চড়া মু মরজি আউ মর যা দরকার নাই তো হলে অনরা এ তু মধুয়া দিলে অনরা কেবু দরকার নাই হেলা তু দিলে মোর পিতল ঢালডারে হানে বালি মাজুলো নাই তু থা বড় দলরে চুন লিপু তু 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 বড় দলরে চুন লিপু হেলা তু মারে এ ফাটি কনা ছাড়ু না নাই ক নলে মো বাপা হারু মু চালিবি জানছু তো হবু কହୁଛୁ মতে ধমকউছু আউ এ দেখা নাহি ধমকা দর যা চালি যা যা চালি যা তো বাপ ঘর দেখা নাহি ধমকা দর চালি যা তো বাপ ঘর তো বাপ ঘর চলি যা বাপ ঘর ଯିବୁ ତୁ ଯଦି ତେବେ ମତେ ହେଉଛୁ ଯଦି ବାପ ଘର ଯିବୁ ତୁ ଯଦି ତେବେ ମତେ ହେଉଛୁ ଯଦି ଖାଦ୍ୟ ବିନା ପେଟ ଖାଙ୍କଡା ପଡିବ ଖାଦ୍ୟ ବିନା ପେଟ ଖାଙ୍କଡା ପଡିବ ଭାଙ୍ଗି ଯିବ ତୋର ଭାଙ୍ଗି ଯିବ ତୋର ଏହି ଜାତର ଦେଖା ନାହିଁ ଧମକା ଦର ଯା ଚାଲି ଯା ଚାଲି ଯା ତୋ ବାପ ଘର
ଧମକ ଦେଖଉଛୁ ଆଉ କିସ ଚାଲି ଯା ଭାଇ ମୁଁ ପଳେଇଲେ ତ ପୁଟା ଶୁଖି ଯିବ ହେଲା ଏ ଉପାୟ ମୁଁ ସ୍ଥିର କରିଛି এই সঙ্গে সঙ্গে যাଉଛି উপায় ମୁଁ ସ୍ଥିର କରିଛି এই সঙ্গে সঙ্গে যাଉଛି শ্বশুরଙ୍କ ঘরে আনন্দরে বসি শ্বশুরଙ୍କ ঘরে আনন্দরে বসি তাଙ୍କ ধনে পুরাইবি উদর তো বাপ ঘর দেখা নাই ধমকা দর যা চালি যা চালি যা যা চালি যা তো বাপ ঘর ମତେ ହେଲେ ତୋର ବଳିଆ ମାଗିନା ଦରକାର ନାହିଁ ନାଇଁ ମତେ ତ ଛାଡିଆ ନହେଲେ ମୁଁ ତାକୁ ଛାଡିବି ଆଉ ମୁଁ ସ୍ଥିର କରିଛି ଆଉ ହଁ ଆଉ କିସ ଚାଲି ହେଲା ଥା। আরে মূর্খ বিলা গোটে কাম করে তা গোড় হাত ধরিকি যা ধরি আসু যা ସତରେ ପଳେଇ ରାଗି ଯାଇଛି ଆଜ୍ଞା ଆଉ ମୋ ମାଗିନାଟା ରାଗିଆଟା ଟିକେ ଖାଇବାକୁ ମିଳିବନି ରୂପ ରାଗିଆଟା। ଆଉ ନାଇଲୋ ଜାନାଲୋ ତୁ ଜାନାଲୋ ତୁ ଗଲେ ମୋ ସଂସାର ମୋ କଥା ଶୁଣିବୁ ତ ତୁ ଜାନାଲୋ ତୋ ଗୋଡ ହାତ ଧରିଛି ଆଲୋ ତୋତେ ଛାଡି ପାରିନି ମଦ ନିଶାରେ ମୁଁ କିନ୍ତି କିନ୍ତି କହିଦେଇଥିଲି ଓଭର ଠୋଳ ହେଇଯାଇଥିଲା ତୋତେ ଆଉ ଛାଡିବି ମୋ କଥା ରଖିବୁ ତ ତୁ ପଳଉ ବୋଲେ ମୁଁ ଗାନ୍ଧୀ ନୋଟ ଆଉ ଦେଖିପାରିନି ଲୋ ସତେ କି ଏ ବାପା 1000 ଟଙ୍କିଆ ନୋଟ ଆଉ ଦେଖିପାରିନି ସତେ 1000 ମାଗେ ବୋଲେ 4000 ମାଗି ରଖିଥିବୁ ମୁଁ ଜାଣିନି ତ ବୁଦ୍ଧିଟା ତୋର 1000 କୁ ମୋର 2 ଟଙ୍କା ଆଠଣା ହେଲେ ସବୁ ଛାଡିବୁ ସବୁ ତୁ ଯାହା କହୁ ସବୁ ଛାଡିବି ସବୁ ଶୁଣିବୁ ତ ସବୁ ଶୁଣିବି ଆମ ଗୋଟା ଟିକେ ଧ ଲୋକ ଦେଖ ଇଏ ଲୋକ ଦେଖନ୍ତୁ ଖାଇବା ମାତ୍ର ମିଳିବନି ଏଇଟା ମନେ ରଖିଥା ଟିକେ ଗୋଡ ଧରି ଇଆ ଆଉ କିସ ହଁ ଝାଡୁ ଦେଇଦେ ପଳେଇବା ଆଉ ଗୋଡ ଧରିଦେଇ ଘରୁ ଗଲେ ଧରିଦେଇ ଏବେ ଧରିନି ଘରୁ ଗଲେ ତୁ ଯୋଉଠି କହୁ ଝାଡୁ ମାରି ଯେ ମାମୁଟା ମାଗି ରଖିଥିବ ହେଲା ଘରୁ ଗଲେ ଯୋଉଠି କହୁ ସେଠି ଧରିଦେଇ ଝାଡୁ ଦେଇଦେ ପଳେଇବା ଝାଡୁ ମାରି ମାରି ମୋର ଗଲା ଦିନ ଆହେ ସୁଖ୍ୟ ଚଢ ଝାଡୁ ମାରି ମାରି ମୋର ଗଲା ଦିନ ଆହେ ସୁଖ୍ୟ ଚଢ କଣ ହେଲା କାନ୍ଦିଲେ କଣ ରେ ଗଲା ଆଡୁ ଆରେ ମୂର୍ଖ ପିଲା ତ ପଛ ଦେଖେ ରେ ଇଆଡେ ଏତେବେଳେ ହସ କାମ ତ ଏତେ ବଡ ଗଲା ଏବେ କଣ ଗଲା ଆଡୁ କାନ୍ଦୁଛି ମୂର୍ଖ ପିଲା ଗାଳି କରୁଛି ଗାଳି କଣ ହେଲା ପଚାରୁ ତାକୁ ସେତେବେଳେ ମୁଁ କୁନ୍ଥେଇ କୁନ୍ଥେଇ ମୋ ରାହା ପାଉନି ମୁଁ କାନ୍ଦୁଛି ମୋ ମାଇକିନା କାନ୍ଦିଲା ହେଲି ମୁଁ କୁନ୍ଥେଇ କୁନ୍ଥେଇ କାନ୍ଦୁଛି ଇଏ କଣ କରୁଛି ଆଉ ମୋ ମାଇକିନା ତୁ କଣ କହିଲୁ ରେ ଉଲୁ ମୁହା ପିଲା ଶଳା କଳିଙ୍ଗା ହାଟର ପାଟି ମେଙ୍ଗର ଗାଇଁଟା ଜିନି ତୁ ମୁହଁଟା ସିନ୍ଧି ଭାକୁରା ପିଲା ଶଳା ଦେଖିରି କେଉଁ ହେଲା ଲୋ ଏ ଆଜ୍ଞା ଆଜ୍ଞା ମୋ ମାଇକିନାକୁ ଡାକିଥିଲୁ ମାଣ୍ଡିଆ ଘୋଡ଼ିବା ପାଇଁ ଭାକୁରା ପିଲା ଶଳା କିଏ ତୋଳା ଡାକିଥିଲୁ କରୁଛି ମୋ ମାଇକିନା ଇନି କରିଦେଲୁ ହଁ ତୋ ମାଇକିନା ଧରି ତୁ ଘରନୁ ମୋ ମାଇକିନା କେଉଁ ଡାକୁଛୁ ରେ ଘୋଡ଼ିବାକୁ ତୋ ମାଇକିନା ହେଲେ ତୋର ପରିଆ ଭାଙ୍ଗିଟା କି ଆଉ କି ଆମେ ଘୋରି ପାଉନି ତ ମାଇକିନା ପଇସା ଦେଇନି 2-4 ଥର ଘୋର ଦେଲା ପଇସା ଦଉନି 3-4 ଥର ଘୋରୁଛି ପଇସା ଦଉନି ହରେ 2-4 ଥର ଘୋରୁଛୁ ମୋ ମାଇକିନା ପଇସା ପାଇଁ ତ ଚାରିଆଡେ ବୁଲୁଛି ଆଉ ଗୋଟେ ଥର 2 ଥର ଘୋରିଲେ ତ ଉଗିରେ ଏ ଆଜ୍ଞା ମୋ ମାଇକିନା ଯେମିତି କାନ୍ଦିଲା ମୁଁ ହେଲେ ଆଜ୍ଞା କାନ୍ଦିବି ତୋର କଣ ହଉଛି ରୋ ମୁଁ ହେଲେ ଆଜ୍ଞା କାନ୍ଦିବି କାହିଁକି କାନ୍ଦିବି ହେଲେ
ঘরু গলে নহলে মো মাইক মতে দবনি কোন খাইବାକୁ দবনি কোন ଖାଇବାକୁ ଦବ ମୋ ମାଇକିନା ଯେମିତି କୋଥେକିରି କାନ୍ଦିଲା ମୋ ଆମ ଗାଁର ଗୋଟେ କଥାଟେ ମନେ ପଡିଗଲା କଣ ଘଇତାଟା ରହୁଥିଲା ସୁରଥରେ ମାଇକିନାଟା ରହୁଥିଲା ଗାଁରେ ମାଇକିନା କଣ କଲା ଘଇତାକୁ ନଗେଇଦେଲା ଫୋନ ହଁ ଫୋନ ଯେତେବେଳେ ଫୋନଟା ନଗେଇଦେଲା ତା ମାଇକିନା ତା ଘଇତାକୁ ଫୋନରେ କେମିତି କହୁଥିଲା ଜାଣିଛ ଆଜ୍ଞା କେମିତି କହିଲା ମାନି ନିଅ ମାନି ବାପା ওয়া মো দেখরে মনু ভাই কেndi মো মাইকিনার পঞ্চ কোইলি হলিয়া পঞ্চম কণ্ঠ কেndi মোটা তো কণ্ঠ তা কণ্ঠ তো মিশুজি আউ বলা মানি নিও মানি বাবা মোর নমস্কার নব মু এটি ভলরে অছি তুমি ভাল থব মানি নিও মিনি বাবা মোর নমস্কার নব মু এটি ভলরে অছি তুমি ভাল থব ওড়িশা ছাড়িল সুরতরে রহিল কিনা গাড়িটাকু ঘরে রখি গল সেঠি যদি ভড়ারে গাড়ি চড়িব হেলমেট পিন্ধু থব ধন মর হেলমেট পিন্ধু থব হেলমেট পিন্ধু থব ধন মর হেলমেট পিন্ধু থব স্নেহর মানিব মর স্নেহ টিকিয়ে নব মু এটি ভলরে অছি তমে ভাল থব স্নেহর মানিব মোর স্নেহ টিকিয়ে নব মু এটি ভলরে অছি তমে ভাল থব গাড়িটা রহিলে কলঙ্গ নাকিব মঝিরে মঝিরে তাকু চলাইব যিয়ে চলাইব প্রিয়া তাকু কহিব হেলমেট পিন্ধু থব বদে সিয়ে হেলমেট পিন্ধু থব হেলমেট পিন্ধু থব বদে সিয়ে হেলমেট পিন্ধু থব এতিকি যেতବେଳେ କହିଦେଲା ଘଇତାଟା ଚାପ ଗଡ଼ିକିରି ଗାଁକୁ ପଳେଇ ଆଇଲା ତେଲ ଫେଲ ନଗଇଲା ଖଟ ଉପରେ ବସିଲା ଗାଧେଇ ଯିଏଲି ଭାରିଲା ସେ ଖଟ ଉପରେ ଏକା ଡାଙ୍ଗିଆ ଦେଇକିରି ମରିଗଲା ଯେ ତା ଦେହରେ ଏଡସ ବେମାର ଥିଲା ତ ସୁରଧର ରହୁଥିଲା ମରିଗଲୁ ରୁ ମାଇକିନାଟା 30 ରୁ ସୁବିଲା ହେଲା ଛାଚି ଭାଜି ଫଟେକିରି କୁନ୍ଥେକିରି କାନ୍ଦୁରୁ କେମିତି କାନ୍ଦିଲା ଗାଁ ଲୋକ ଜାଣିବା ପାଇଁ ଆଖିରୁ ଟପାଟ ହେଲୁ ହଉନି କେମିତି କାନ୍ଦୁଥିଲା ଜାଣିଲ କହିଲା ଇଏ ରାତି 4ଟାରୁ ଯାଉଥିଲେ ମୋ ପାଇଁ ତମେ କାପାଳ କଦାରୁ ଛତୁ ଚୋରେଇକିରି ଆଣୁଥିଲ ଇଏ ରଜା ଗିଅ ମୋର যারে বাড়িয়ার কবাট দিয়ে দেউ কুকুর বউজ ভাত তা খাইদব এই এড়ে বেগি মরিব বলি রাজা মু আগুডু জানিলে আম বান্টনরে মু ধান খনি পকাই নথান্তি মোর ছতিয়া কাণ্ড আলো দান্তরি পাটিকি সেজ মুতুরি 4 থর খাই পাল হগুরি ছড়া শ্বশুর ଡେଇଁ ପଡ଼ିବି ଦୁବ ଘାସରେ ମୁଁ ଦୌଡ଼ି ଦେବି ହେଲା କୁଆଡେ ପଳେଇବା ଘୁଷରି ମାଉସା କାମ ସରିଲା ପରା ରେ କାମ ସରିଲା ଯାଅ ଅତି ଶୀଘ୍ର ଯାଅ ଘୁଷରି ମାଉସା ଆଣିଛି କଷା କଷି କରିଦେବା ଖାଇକିରି ଡୋଲି ହୋଇ ତ ଶୋଇ ପଡ଼ିଆ ଆଉ ମାମୁଳିଲା এই দরমা গিলো ହଁ ହଁ কুমুডি আজ্ঞা কোট অছ কুমুডি আজ্ঞা